सब दबाक पड़ो कहीं दबन कह अरे हाँ तो मो जीवन बंचिस बेले मो परिचय न देखिए ये केमती चली जी कहला कथा तो कहूँ काली कौटी देखाई जाए ताले केमती जानिबो मते ठीक है काली सुनी ना मो परिचय कुहा कुहा तमरा आत्मपरिचय जमा भी भूलिबानी अरे कहली परा मन तन तो सुनिबी जमा रे भूलिबी ठीक है काली सुनी ना मो परिचय परिचय ओ परिचय हाँ बाबा परिचय ओ परिचय परिचय कर्नाटक राज्य आउ तम पिता का नाम मो पिता का नाम अछि प्रताप प्रताप आउ तम ना आउ मो नाम अछि भाग्यश्री अरे केड़ी सुंदर नामटी तो बोला भाग्यश्री बोले नाटी म जीवन राज में प्रथम थर पे सुनिबा पाउछि जानि हम साथ कहू प्रथम थर पे सुनुछ अरे म काहे मिछ कहली परा जीवन रे प्रथम थर पे आज भाग्यश्री बोले नाटी सुनिबा पाउछि ताले तो भला कथा मो नाम जता हमको एते भला गुछि ताले तो ठीक अछि एटी आसी मते बेसी समय हो गलानी मते चेमिति रे भी इधर घर को जेबा को पड़े कोन कहलो इते सुंदर मन रे मस्तर छड़ी तो चली जिबे तनरो हां एठी मु कोन करबी तम पर तुम पैसा छि मो पर से तो तुम पैसा छि सहीटा भी सत कथा ठीक अछि तम जते बेले मन बळे इच्छा जाई पारता ठीक अछि आउ तम भी भल रे जीव अरे मो विषय चिंता करबार कोनसी आवश्यक नाही काई ना ए देखिला परा हस्तरे खटक सांगरे धनतिर रहिछि आ तमर जदि कि असुविधार सम्मुखीन रे पड़ी जा ताले चित्कार कर डाकिबो चंदन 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 बोली बुझिला हो ठीक
ଅଛି ତାହେଲେ ମୁଁ ଯାଉଛି। ঠিক আছে যাই পারে ভাগ্যশ্রী ভাগ্যশ্রী আরে জামা পড়া গদলি আরে আসো আসো আরে আসো বাবা বাটু আসো କଣ ହେଲା ପୁଣି ଥରେ କାହିଁକି ଡାକିଲା ମତେ? ତମ ପାଇଁ ବୋଲି ଛୋଟିଆ କଥାଟିଏ ମୋ ପାଖରେ ବାକି ରହିଯାଇଥିଲା ଆଉ ସେଇ କଥାଟି କହିବେ ବୋଲି ବାଧ୍ୟ ହେଲେ ତମକୁ ଡାକିବା ପାଇଁ। ବାପରେ ଏମିତି କୋଉ କଥା ରହିଯାଇଛି ଯେ କହ। କହିଲି ପରା କହିବି ଦେଖ ତମକୁ ସେପଟେ ଟିକେ ମୋ ବଙ୍କିକି ଠିଆ ହେବାକୁ ପଡ଼ିବ। ଏମିତି କୋଉ କଥା ଅଛି ଯେ ମତେ ସେପଟକୁ ମୁହଁ କରିବାକୁ ପଡ଼ିବ? ଆରେ କହିଲେ ପରେ ସେପଟକୁ ଠିଆ ହେବାକୁ ପଡ଼ିବ। ହଉ ବାବା ଠିକ ଅଛି ହେଲେ ଶୀଘ୍ର କହିବ। ଏଇ ହଁ ଶୁଣୁଛ ଶୁଣୁଛି ମୁଁ ତମେ ତୁମକୁ ମତେ ଭଲ ପାଉଛି। କିଛି କହିବା ମାତ୍ରେ ତମେ ପୁରା ନିର୍ଜୀବ ବସ୍ତୁ ଭଳି ଚୁପଚାପ ଠିଆ ପଡ଼ିଲ। ସେଇଥିପାଇଁ ବାଧ୍ୟ ହେଲି ତମ ହାତ ଧରି ଉଠେଇବା ପାଇଁ। ତମେ ସତ କହୁଛ ନା? ଆରେ ମୁଁ ଏବେ ମିଛ କାହିଁ କହିବି? ତମେ କଣ କହିଲ? କଣ କହିଲ? ମୁଁ ଯାହା କହିଲି ତମେ କଣ ଶୁଣିଲନି ନା ବୁଝିଲନି? ଏଇ ଶୁଣିବାର ତ ଶୁଣିଲି ହେଲେ ମୋ ମନରେ ଜମାର ନାହିଁ। ଏଇ ବିରା କଣ କହିଲ ପୁଣି ଥରେ କହୁନ? ଭଗବାନ କେତେ କଷ୍ଟରେ କହିଥିଲି ତମ ମୁଣ୍ଡକୁ ଜମାରେ ବସିଲାଣି ଏବେ କହୁଛ ପୁଣି ଥରେ କହିବ? ହଁ ଏ କହୁନ ଏମିତି କୋଉ କଥା କହିଲ? ପୁଣି ଥରେ କହିବାକୁ ପଡ଼ିବ? ହଁ ঠিক আছে তাহলে তবে সেপটে মুহ বঙ্কিকি কুহ ঠিয়া হুଅ। পুଣି ସେପଟେ ଆଣିବାକୁ ପଡ଼ିବ? ହଁ ହଉ ଠିକ ଅଛି। ଏମିତି କଣ ଭାବୁଛି ମତେ ଏଇପଟେ ଆଣିବାକୁ ପଡୁଛି? ହଁ ଶୁଣୁଛ ଶୁଣୁଛି ମୁଁ ତମେ ତୁମକୁ କିଛି ଦବ ବୋଧେ? ଆରେ ସେମିତି କିଛି ନାହିଁ ତମେ ଖାଲି ଚୁପଚାପ ଶୁଣି ଯାଅ। ଏଇ ହଁ ଶୁଣୁଛ ଶୁଣୁଛି ମୁଁ ତୁମକୁ ମତେ ଭଲ ପାଉଛି। कौन कहला तमे मते भला पाउछ? अरे हां बाबा मु तुमको मो जीवन ठारे मते अत्यंत भला पाउछि। हेले हेले पुणी खराब भाबियोनी मु तो तुमको भला पाएनी। अरे
ए दुनिया रे समस्त पुआ जदि झियो माने के कहती मो तुमको भालो पाउची ए झियो माने कर मात्र गोटे उत्तर थाए से माने मोरी के हसी हसी कहि जाथिले मो तुमको जमारे भालो पाएनी सेमिति किछि भी नाही मो सत कहछि मो काहा को भी भल पाइनी देख बिरा तमे मते बुझिबा को चेष्टा कर तमे एमिति जमार भी कहनी एठी चली जाओ तमे ना तम दुई नयना कहछि मते तुम भालो पाउछ तम मुख मुंडल कहछि मते तुम भालो पाउछ ए तमे कोन पागल जाय छ मो कहले न मो तुमको भल पाइनी बोली देख मो तुमको हाथ जोड़ी कहछि तमे मते एमिति कथा कहनी मो काहा को भी भल पाइनी तमे एठी चली जाओ से तम पई भल हबो फरते मंत्र छाती लदी के देखा तम मते आपे आपे भल पाइ बसिबो तमे कोन पागल जाय छ कहली न मो तुमको भल पाइनी बोली चली जाओ एठी छाती के छाती धक्का हबो तारा मार तड़ी जमीबा छाती के छाती धक्का हबो तारा मार तड़ी जमीबा आमा दूरी का प्रेम पढ़ी चलीबा तारा मारा मारा प्रेम गोटी हेबा आमा दूरी का प्रेम पढ़ी चलीबा तारा मारा मारा प्रेम गोटी हेबा गाई जीवा प्रेम रायेश्वरा हेलो मरा तुम्हारी दुनिया डबी मां बाबू कभी ना तू देबू बधना बनुआ बिना खेला आलो राजा तुम्हारी रखी दीबू मन तरो शांति हम अठर पुणी अठबिशिब बाहु शांति अठर पुणी अठबिशिब पुणी भर्ती बाजी उठिब मन प्राण गोटे हेब पुणी हृदय भर्ती बाजी उठिब मन प्राण गोटे हेब कि तेल प्रेम चरा मरा आइलो प्रेम होई जीवा तारा मरा प्रेम होई जीवा तारा मरा आइलो प्रेम होई जीवा तारा मरा
କାହିଁକି ମୋ ପଛରେ ପଡ଼ିଛ କହିଲି ନା ମୁଁ ତୁମକୁ ଭଲ ପାଇନି ବୋଲି ଭଗବାନ ତମେ ସେମିତି କହୁନ ତମେ ଯଦି ମରି ନ ହବ ତମେ ଯଦି ମରି ନ ହବ ତାହେଲେ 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 ମୁଁ ମାରିଯିବି ହସ ଆହୁରି ହସ ଆରେ ହସ ତମ ପାଖେ ଅଛି ବା କଣ କଣ କହିଲେ ମୁଁ ଯଦି ତମକୁ ଭଲ ନ ପାଏ ତାହେଲେ ତମେ ମରିଯିବ ମତେ ବିଶ୍ୱାସ କର ତମ ବିନା ମୋ ବଞ୍ଚିବାଟା କଷ୍ଟକର ହୋଇପଡ଼ିଛି ସବୁ ପୁଅ ପିଲାମାନେ ଏମିତି କହିକି ଝିଅ ପିଲାମାନଙ୍କୁ ଡରିଥାନ୍ତି ଜାଣିଛ ତମେ ଯଦି ମତେ ଭଲ ନ ପାଇବ ତମ ପାଇଁ ମୁଁ ମରିଯିବି ତମେ ଯଦି ମତେ ଭଲ ନ ପାଇବ ତମ ପାଇଁ ମୁଁ ହାତ କାଟିଦେବି ତମେ ଯଦି ମତେ ଭଲ ନ ପାଇବ ତମ ପାଇଁ କୁଆରେ ଡେଇ ପଡ଼ିବି ଏମିତି କହିକି ଝିଅ ପିଲାମାନଙ୍କୁ ପୁଅ ପିଲାମାନେ ଡରିଥାନ୍ତି ଆଉ ଶେଷରେ କଣ କରିଥାନ୍ତି ଜାଣିଛ ଆଉ କୋଉ ଝିଅ ପାଖକୁ ଚାଲି ଯାଇଥାନ୍ତି ବୀର ମୁଁ କିନ୍ତୁ ସେମିତି ଡରିବା ଝିଅ ନୁହଁ ଆଉ ମତେ ଡରିବା ପାଇଁ ଜମା ବି ଚେଷ୍ଟା କରନି ଭଲ ହବ ଏଇଠି ଚାଲିଯାଅ ତମେ ସେମିତି ତମେ ଯଦି ମରି ନ ହବ ତାହେଲେ ମୁଁ ସତକତିକି ଆତ୍ମହତ୍ୟା କରିନେବି ପୁଣି ସେଇ କଥା ତମେ ମରିବାକୁ ଚାହୁଁଛ ନା ଚାହୁଁନ ମରିବ ତମେ ମଲେ କେତେ ବଞ୍ଚିଲେ କେତେ ମୋର କଣ ଯିବ ଯେ ଯାଅ ମରିବ ତମେ ସେମିତି କୁହନି ଦେଖ ପାଞ୍ଚଟି ଆଙ୍ଗୁଠି ଯେମିତି ସମାନ ହୋଇନଥାଏ ଏ ଦୁନିଆର ପ୍ରତ୍ୟେକ ପୁଅ ପିଲା କେବେ ମଧ୍ୟ ସମାନ ହୋଇନଥାନ୍ତି ତମେ ଥରୁଟିଏ ମୋ ହୃଦୟର ବେଦନା ବୁଝିବାକୁ ଚେଷ୍ଟା କର କିଏ କେମିତି ମୁଁ ଭଲ ଭାବରେ ଜାଣି ସାରିଛି ଯାଅ ମରିବ ମରିବାକୁ ଚାହୁଁଛ ନା ମୁଁ ଏଠି ଯାଉଛି ତମେ ମର ଅବା ବଞ୍ଚ ମୋର କିଛି ଯାଏ ଆସିନି ଯାଉନ ମରିବ ତମେ ସେମିତି କୁହନି ତମେ ତାଙ୍କୁ ଟିକେ କରି ସାରିଛ ଜୀବନର ପ୍ରଥମ ଥର ପାଇଁ ଭଲ ପାଇ ବସିଥିଲି ସେ ଯଦି ମୋର ନ ହବ ତାହେଲେ ଦୁନିଆର ମୋର ବଞ୍ଚିକି ଲାଭ ନାହିଁ ମୁଁ ଏଇ ଦୁନିଆକୁ ଦେଖେଇଦେବି ମୁଁ ତାକୁ କେତେ ଭଲ ପାଉଛି ବୋଲି ହଁ ମୁଁ ଆତ୍ମହତ୍ୟା କରିବି ମୁଁ ଆତ୍ମହତ୍ୟା କରିବି ମୁଁ କଣ କରିଦେବି ସେ ଯଦି ମତେ ସତରେ ଭଲ ପାଉଥିବ ତାହେଲେ ସେ ତ ମୋ ପାଇଁ ସତରେ ଆତ୍ମହତ୍ୟା କରିଦେବ ଆଉ ତାର ଯଦି କିଛି ହୋଇଯାଏ ତାହେଲେ ଏ ଦୁନିଆ ଲୋକ ମୋ ଉପରେ କଥା ଆଣିବ ନା ବାବା ନା ମୁଁ ଜମାରୁ ବି ଏମିତି ହବାକୁ ଦେବିନି ମୁଁ ବି ତ ତାକୁ ମନେ ମନେ ଭଲ ପାଇ ସାରିଛି ମୋର କିଛି ପରିସ୍ଥିତି ଅଛି ବୋଲି ମୁଁ ତାକୁ ମନା କରିଦେଇଥିଲି ହେଲେ ଯାହା ହେଉ ପଛେ ଆଜି ମୋ ଦୁଃଖ ସୁଖର ଘରେ ସବୁ କହିଦେଇ ମୁଁ ବି କହିଦେବି ତାକୁ କେତେ ଭଲ ପାଉଛି ଯାଏ ଦେଖେ ସେ କଣ କରୁଛି ସେ ଯଦି ସତରେ ମରିଯାଏ ତାହେଲେ ମୁଁ କାହାକୁ ଭଲ ପାଇବି ନା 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 ମତେ ଦେଖିବାକୁ ପଡ଼ିବ ସେ କଣ କରୁଛି ମୁଁ କିଛି ବି ହବାକୁ ଦେବିନି ଆଜି ମୁଁ କହିଦେବି ମୁଁ ବି ତାକୁ କେତେ ଭଲ ପାଉଛି ହଁ ମୋ ଜୀବନର ପ୍ରଥମ ଥର ପାଇଁ ଭଲ ପାଇ ବସିଛି ସେ ଯଦି ମୋର ନ ହବ ତାହେଲେ ମତେ ଆତ୍ମହତ୍ୟା କରିବାକୁ ପଡ଼ିବ ଭଗବାନ ଏଇ ଜନ୍ମରେ ମୋ ପ୍ରାଣ ପ୍ରିୟ ପାଇଁ ମୁଁ ଆତ୍ମହତ୍ୟା କରିଛି ପ୍ରଭୁ କେତେ ଏତିକି ମନେ ରଖିଥିବ ଠାକୁରେ ଆର ଜନ୍ମରେ ମତେ ଯେକୌଣସି ପ୍ରକାର କରି ମଧ୍ୟ ମୋ ପ୍ରାଣ ପ୍ରିୟକୁ ମତେ ଭେଟାଇ ଦେବ ଠାକୁରେ ମୋ ପ୍ରାଣ ପ୍ରିୟକୁ ମତେ ଭେଟାଇ ଦେବ ଏବେ ମୁଁ ଏ ଖଟକା ଯୋଗେ ଆତ୍ମହତ୍ୟା କରୁଛି ଠାକୁରେ ଏବେ ମୁଁ ଏ ଖଟକା ଯୋଗେ ଆତ୍ମହତ୍ୟା କରୁଛି ବିଳମ୍ବ କରିକି ଲାଭ ମତେ ଆତ୍ମହତ୍ୟା କରି ଦେଖେଇ ଦେବାକୁ ପଡ଼ିବ ମୋ ଭାଗ୍ୟଶ୍ରୀକୁ କେତେ ଭଲ ପାଉଛି ମୋ ଭାଗ୍ୟଶ୍ରୀକୁ କେତେ ଭଲ ପାଉଛି आज जब तमर किछु होई जाइतांता ताले कोन होइतांता थरुटे तो भाबिया कथा
ତମର କଣ ହୋଇଥାନ୍ତା ତମେ ଖାଲି ତାଳି ଧରିକି ହସିଥାନ୍ତା ଆରେ ହସି ନଥିଲା ତମ ପାଖେ ହସିବା ପାଇଁ କିଏ କହିଲା ମୁଁ ହସିଥାନ୍ତି ତମେ କଣ ଏତିକି ଜାଣିପାରିଲନି ସେ ଖଡ଼କ କାହିଁକି ତମ ହାତରୁ ଛଡ଼େଇ ଆଣିଲି ଜାଣିଛ ତମକୁ ମୁଁ ଯେବେଠୁ ଦେଖିଛି ନା ସେଇ ଦିନଠାରୁ ମୋ ମନରେ ତୁମ ପାଇଁ ଜାଗା ଦେଇ ସାରିଛି ହେଲେ ମୋର କିଛି ପରିସ୍ଥିତି ଥିଲା ବୋଲି ମୁଁ ତୁମକୁ ମନା କରିଦେଇଥିଲି ହେଲେ ସତ କହୁଛି ମୁଁ ବି ତୁମକୁ ବହୁତ ଭଲ ପାଉଛି ତମେ ମତେ ଭଲ ପାଉଛ ତମେ ମିଛ କହୁଛ ଆରେ ତମେ ପରା ମତେ ଅନେକ କିଛି କହିଛ ଅନେକ ନିର୍ଯାତନା ଦେଇଛ ଏପରି ତଳେ ମୁଁ କେମିତି ବିଶ୍ୱାସ କରିବି ତମେ ମତେ ଭଲ ପାଉଛ ବୋଲି ମୋ ମନରେ ଉତ୍ତର ଦିଅ ଏ ବୀର ତମେ କଣ ସତରେ ବିଶ୍ୱାସ ହଉନି ମତେ ଜମାରୁ ବିଶ୍ୱାସ ହଉନି ତମେ ମତେ ଭଲ ପାଉଛ ଠିକ ଅଛି ତମକୁ ଯଦି ବିଶ୍ୱାସ ହଉନି ତାହେଲେ ଏଇ ଯୋଉ ଆଗରେ ମନ୍ଦିର ଦେଖାଯାଉଛି ନା ସେଇ ମନ୍ଦିରରେ କିଛି ସିନ୍ଦୁର ଆଣି ମୋ ମାথাରେ ଆଙ୍କି ଦିଅ ଆଉ ମତେ ସାରା ଜୀବନ ପାଇଁ ତମେ ନିଜର କରିନିଅ କଣ କହିଲ ତମେ ତମେ এই বাহাদুরে সিন্দুর নাই বাবা হ্যাঁ কোন এটা জানা ঠিক আছে তবে এইটি রো মো এইটি গলি আউ তো পাই সিন্দুর নেই আসি আকি দেবি তম মাথারে সিন্দুর ঠিক আছে তাহলে যাও ঠিক আছে सत कह मुझे आज तुमको पाई बहुत खुशी मुझे तो केवे भाभी नथी तुमको मुझे भल पाई बोली ताहले विलंब कहीं मुहूर्त आम दुहे आम राज्य अभिमुखी जात्रा मत कौन सतर तुम राज्य को नहीं जीव एमती कौन कह तबे पर मोर अर्धांगिनी तुमको ना नेबी तो पुणी नेबी पुणी क्या तुम राज्य को जीवा आगर मु तुमको किछि कथा कहबा चाहूँ ठीक अच्छे कौ कथा गुड़ाक कहबार अच्छी शीघ्र शीघ्र कह जानछ स्वामी तुम छड़ा ए दुनिया रे मोर केही ना आ मते केबे भी एकुटा छाड़ी पड़े चली जीवन एमिति कण कहछ किछि मुहूर्त पूर्व तो तमे कहथिला मो भाई जड़े अछती मो पिता पुणी प्रताप सेन मो राज्य होछि कर्नाटक राज्य आ एबे कहछ मोर केही नांती तमे मेच कहते तू मेच काहे की कहबी मु सत कहूँ तुम छड़ा ये दुनिया मोर कहीं ना जहाँ जड़ा पड़ी ए रहस्य लुकायित भाव रही रहस्य मते जेमंत प्रकार कर जानवा पड़ो कह कौन है तुम जानवा चाहछ ना हाँ ठीक अच्छे आज मु तुमको मो निज स्वामी मान नहीं माने मो दुख सुखर कथा सब कहीदेवाई चाहूँ जानवा चाहछ ना शुण से दिन आम कर्णाटक राज्य राखी पूर्णिमा उत्सव चली राखी पूर्णिमा उत्सव चली मो भाई को केते खुशी खुशी रे राखी बांधुतिली सही समय रे हम घर सेनापति आसी मो बापा को मो भाई को मारी देछि मत जोर जबरदस्ती उठे मो सहित आगे किसी कहबार आवश्यक ना हे भगवान भाग्य तुम सहित खेली गला तमे छाता को पत्थर कर सही तुम नारी बढ़िया तुम नारी जन्म हेले राजकुमारी गोटे कथा मन रखि राजकुमारी सेनापति जो जीवन में मारी हस्तर छड़े आनी कर्नाटक राज्य सिंहासन राजकुमारी हस्तर छड़े आनी कर्नाटक राज्य सिंहासन तुम सत कहछ
ସତରେ ମୁଁ ଏମିତି ଜୀବନ ସାଥୀଟେ ପାଇବି ବୋଲି ମୋ ଜୀବନରେ କେବେ ବି ଭାବି ନଥିଲି। ଚାଲ ଏଥର ନେଇ ଚାଲ ମତେ ତମ ରାଜ୍ୟକୁ। ঠিক আছে বিলম্ব কাহিঁকি আস এই পথ দেই আমার রাজ্য অভিমুখে যাত্রা চাল চল তবে আস हेलो